ດຽວນະ ທ່ານພົມມາ ເຮົາຊິເມືອນຳກັນຢູ່ບໍ່? ເຈົ້າເປັນຜູ້ຊ່ຽວຊານເລື່ອງຄຳ ເລື່ອງຂຸດຄຳນະ ຊິເມືອຢູ່ບໍ່? ໄມ່ຕ້ອງພູດ. ຍີ່ປຸ່ນເຂົາກຳຄໍບັກທອງລຸນແລ້ວ. ມຶງຊິໃຊ້ໜີ້ຂອງຈີນໄດ້ບໍ່? ຄັນໃຊ້ບໍ່ໄດ້ກໍມາກັບກູ. ຢາກເນາະ, ຄັນຢາກກໍຕ້ອງ ບໍ່ແມ່ນວ່າເຮັດຫຍັງບໍ່ໄດ້ເດີ້. ໃຫ້ພວກເຈົ້າສົນໃຈເລື່ອງການເມືອງເດີ້. ພວກໃດທີ່ວ່າເຮັດຫຍັງບໍ່ໄດ້ນັ້ນ ອັນນັ້ນຄວາມຄິດເກົ່າໆ. ພວກທີ່ຄິດວ່າເປັນໄປບໍ່ໄດ້ ອັນນັ້ນກໍຄວາມຄິດເກົ່າໆ. ຄັນຍີ່ປຸ່ນມາແລ້ວ, ໄຕ້ຫວັນມາແລ້ວ, ເກົາຫຼີມາແລ້ວ, ອາເມລິກາມາແລ້ວ, ຍີ່ປຸ່ນເຂົ້າມາ, ໄຕ້ຫວັນ ເກົາຫຼີໃຕ້ເຂົ້າມາ, ຕົວແທນອາເມລິກາມາແລ້ວ. ແລ້ວເຂົາກໍຈັດສັນໃຫ້ຂະເໝນນັ້ນເປັນປະຊາທິປະໄຕໃນໄວໆນີ້. ປະເທດໄທໄມ່ຕ້ອງໂວຍ, ໄມ່ຕ້ອງໂວຍ. ຕ້ອງອ່ານດູຊິ. ຄົນຂະເໝນໃນອາເມລິກາມີຕັ້ງເຍອະ. ຖ້າເຂົາເປັນປະຊາທິປະໄຕແລ້ວ ຊາຍແດນນັ້ນມັນກໍຈະປ່ຽນໄປ, ມັນກໍຈະຍອມຮັບກັນ. ເຫັນໄໝ? ແລ້ວຈະໄປຜິດກັນທຳໄມລະ? ໄປກໍ່ສົງຄາມທຳໄມ? ແຄ່ຊາຍແດນກໍພູດຄຸຍກັນໄດ້, ແບ່ງປັນກັນໄດ້, ຢູ່ຮ່ວມກັນໄດ້. ແລ້ວໄປສ້າງຄວາມກຽດຊັງທຳໄມ? ຫຶ? ໄປສ້າງຄວາມກຽດຊັງເຮັດຫຍັງລະ? ສ້າງສັນຕິພາບບໍ່ດີກວ່າຫວາ? ຫຍັງກະຢ່າ, ອາເມລິກາເຂົາມາຂະເໝນນີ້ ເຂົາບໍ່ໄດ້ມາຕໍ່ຕ້ານໄທ. ເຂົາກໍສັນຍານໄປບອກໄທແລ້ວ. ເຂົາບອກເຂົາມາສ້າງກຳກັບນຳສັນຕິພາບ. ເຂົາມາຫຍັງ? ເຂົາມາລາວນີ້ເຂົາມາຫຍັງ? ພີ່ນ້ອງໄທກໍໄມ່ຕ້ອງຕື່ນນະ. ຖ້າປະເທດລາວຈະເລີນ ມີງານທຳ, ຄົນລາວໄດ້ກັບບ້ານ, ພີ່ນ້ອງຄົນໄທກໍຈະໄດ້ກັບມາທຳງານທີ່ປະເທດລາວກໍໄດ້. ຄົນອີສານມາທຳງານທີ່ລາວກໍໄດ້. ໄມ່ຕ້ອງໄປອິດສາຕາຮ້ອນກັນນະ. ໄມ່ຕ້ອງກົວ, ໄມ່ຕ້ອງຢ້ານ. ພູດພາສາດຽວກັນ, ສາສະໜາດຽວກັນ, ເປັນເຊື້ອຊາດເຜົ່າພັນອັນດຽວກັນ, ໄມ່ຕ້ອງກົວ. ຖ້າລາວຈະເລີນຂຶ້ນ ພິກໂອກາດ ເປັນປະຊາທິປະໄຕ, ຄົນລາວໃນຕ່າງປະເທດໄດ້ກັບຄືນມາ, ປະສົບການທີ່ເຂົາໄດ້ຜ່ານມາໃນປະເທດໄທ ແລະ ຄວາມຄິດທີ່ສູນອົບພະຍົບໜອງຄາຍນາໂພໄດ້ໃຫ້ທີ່ພັກພິງເຂົາ, ເຂົາກໍຮູ້ຈັກບຸນຄຸນຊິ, ຈະໄປຕໍ່ຕ້ານທຳໄມ? ນີ້ ຜົມກໍຍັງໄມ່ໄດ້ລືມບຸນຄຸນທີ່ປະເທດໄທໃຫ້, ໃຫ້ໄດ້ຢູ່ໄດ້ກິນໄດ້ອາໄສ ໄດ້ໄປຕ່າງປະເທດ ໄດ້ໄປຮຽນຮູ້ ໄດ້ໄປສຶກສາ ໄດ້ໄປຮູ້ຈັກປະຊາທິປະໄຕ ແລະ ຈະໄປກົດດັນ ຈະໄປກີດຂວາງທຳໄມ? ອາເມລິກາມາແລ້ວນະ ແຕ່ຍັງໄມ່ໄດ້ ຕົວເຂົາໄມ່ມາ ແຕ່ພຶດຕິກຳການກະທຳ ແລະ ນະໂຍບາຍເຂົາມາແລ້ວນະ. ຈະເອົາກໍເອົາ ໄມ່ເອົາກໍຊ່ວຍໄມ່ໄດ້. ທອງລຸນຈະຢູ່ຫຼືຈະໄປ ຂຶ້ນຢູ່ກັບຄຸນນະ ຂຶ້ນຢູ່ກັບຄຸນ. ໂລກປ່ຽນໄປແລ້ວນະ ໄມ່ໃຊ່ໂລກ ໄມ່ໃຊ່ໂຊວຽດ ໄມ່ໃຊ່ຣັດເຊຍ ໄມ່ໃຊ່ຈີນ ໄມ່ໃຊ່ຫວຽດນາມ. ຫວຽດນາມກໍຈະຢູ່ບໍ່ໄດ້ ຖ້າບໍ່ປະຕິບັດຕາມຫຼັກການ. ອາເມລິກາຈະເປີດບັນຊີວ່າ 14 ປະເທດຄ້ຳປະກັນຄວາມເປັນກາງຂອງລາວຢູ່ໃສ? You are signing, you are signing with the Lao country, Lao Royal country, you signing 14 people country approve and signing guarantee Lao people, Lao country. ໄປຢູ່ໃສ? ສັນຍາ 14 ປະເທດຄ້ຳປະກັນຄວາມເປັນກາງຂອງລາວ ຫວຽດນາມເປັນຄົນເຊັນ. ແຕ່ເຈົ້າລຸກລານປະເທດລາວ, ຂ້ອຍຈະທວງໜີ້ເຈົ້າ 50 ປີ, 50 ປີທີ່ເຈົ້າສ້າງຄວາມເສຍຫາຍປະເທດລາວ. ເຈົ້າເຂົ້າໄປຄອບຄອງປະເທດລາວ, ເຈົ້າບໍ່ໄດ້ຢາກປົດປ່ອຍປະເທດເຈົ້າເອງ, ແຕ່ເຈົ້າໄປທຳລາຍປະເທດລາວ, ປະເທດເພື່ອນບ້ານກັນ. ອາເມລິກາຊິບໍ່ຮູ້ບໍ? ຄົນລາວໃນອາເມລິກາເຂົາເວົ້າຫຍັງ? ອາເມລິກາຮູ້ທຸກມື້. ເຂົາຢູ່ທີ່ນີ້ຕະຫຼອດເວລາ. ໃຊ່. ລຸງໄມ່ຮູ້. ໄປຮູ້ມາຈາກໄຫນວະ? ລຸງໄມ່ໄດ້ຮູ້. ລຸງບໍ່ຮູ້ຈັກໄດ໋ວ່າອາເມລິກາມາແບບນີ້ໄດ໋ ບໍ່ຮູ້. ໂອ້ຍ ລຸງຊິໄປຮູ້ໄດ້ຈັ່ງໃດ? ພວກເຈົ້າດີແລ້ວ ພວກເຈົ້າຮູ້ນັ້ນນະ ບອກລຸງແດ່. ດັ່ງນັ້ນແຫຼະ ຮອດມື້ນັ້ນນະ ລາວແດງປັດຈຸບັນນີ້ ເຂົາຄິດວ່າເຂົາກຳບັງຫຽນໄດ້ເບິດແລ້ວ. ເຂົາຄິດວ່າເຂົາເປັນເທວະດາ. ເຂົາຄິດວ່າເປັນຄົນທີ່ວ່າມາຈາກທ້ອງຟ້າ. ເຂົາຄິດວ່າເຂົາເປັນຄົນວິເສດວິໂສ. ເຂົາຄິດວ່າເຂົາເຮັດຫຍັງກໍບໍ່ຜິດ. ເຂົາຄິດວ່າໂລກນີ້ຄືເຂົາຄົນດຽວກຳໄດ້. ໂລກນີ້ແມ່ນເຂົາກຳກຸນແຈ ກຳບັງຫຽນເບິດ ລາວແດງ. ລຸງເລີຍບໍ່ຮູ້. ລຸງກໍຊິເສຍປຽບຢູ່ບ່ອນບໍ່ຮູ້ນີ້ແຫຼະ. ຖ້າວ່າພວກຫຼານຮູ້ກໍບອກແດ່. ລຸງບໍ່ຮູ້. ແມ່ນ ໃຊ່ ແຕ່ເບິ່ງຕອນຈົບ. ມັນກະເທືອນເບິດແລ້ວຕອນນີ້ນະ. ສັນຍານຂອງແມ່ທັບເຮືອທີ 7 ບອກແລ້ວ ໃນພູມິພາກນີ້ຕ້ອງເປັນປະຊາທິປະໄຕ. ເພິ່ນເວົ້າວ່າຍຸກພະຍາລາມາທິປະໄຕ ມັນຈະຮາບປາໜ້າກອງໄຊ. ມັນຈະຮາບປາໜ້າກອງໄຊ. ໂອ້ ຕາຕະລາຮູ້ຈັກເນາະ. ແຄ່ດູໂຄໂລຣາໂດ ທຸກປີທີ່ເຂົາຊ້ອມລົບກັນ ອັນນີ້ກໍຊັດແລ້ວ. ລຸງກໍວ່າຢູ່ເດ້. ກອງທັບໄທນີ້ຄົງຈະຮູ້ນະນີ້ນະ. ລຸງນີ້ຍັງໄມ່ຮູ້ນະ. ນະໂຍບາຍຂອງອາເມລິກາຊັດແລ້ວນະ. ທີ່ປຶກສາຂອງພັກປະຊາຊົນນີ້ມີທ່ານນາຍພົນອີ່ຫຍັງຄົນໜຶ່ງນີ້ ນາຍພົນອີ່ຫຍັງນໍ ລາວກໍເວົ້າຖືກໃຈລຸງຢູ່ໃດ໋. ນາຍພົນຄົນນັ້ນນະ ບອກຊື່ດູ ຜູ້ໃດຮູ້ຈັກບໍ່? ນາຍພົນຄົນນັ້ນນະ ນາຍພົນທີ່ປຶກສາຂອງພັກປະຊາຊົນນີ້ນະ ລາວຮູ້ຈັກຢູ່ເນາະ ນາຍພົນອັນນີ້. ໂອ້ ລາວເວົ້າຖືກເດ້ ລາວອ່ານຂາດຢູ່ເດ້ ການອ່ານຂອງເຂົານີ້ຖືກຢູ່ເດ້. ສະບາຍດີຄຳ ແນ່ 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 ເນສຮູ້ຈັກໄດ້ຫັ້ນນະ ນາຍພົນພົງສະກອນ ລອດຊົມພູ ເຂົາອ່ານໄດ້ເນາະ ອ່ານເປັນເດ້ ຜູ້ນີ້ຮູ້ຈັກອ່ານເປັນເດ້ນີ້ນະ. ຂະໜາດລຸງກໍຍັງບໍ່ຮູ້ເດ້ນີ້ ເພິ່ນຮູ້ເດ້ ນາຍພົນອັນນີ້ເດ້. ລາວໄປຄິດໄດ້ຈັ່ງໃດວະ? ລາວອ່ານເກມອາເມລິກາເປັນຄືກັນເດ້. ສົງໄສເວົ້າພາສາອັງກິດເປັນບໍ່ຈັກ ນາຍພົນຄົນນີ້ນະ. ນາຍພົນນີ້ແຫຼະ ນາຍພົນນີ້ແຫຼະ. ຄົນໃດຫັກຫຼັງ ຄົນໃດທໍລະຍົດພະເຈົ້າແຜ່ນດິນລາວນີ້ ກໍເປີດໃຫ້ຟັງທຸກມື້ແລ້ວເດ້ ວ່າເພິ່ນນັ້ນເຊັນສັນຍາໃຫ້ເຈົ້າແລ້ວ, ເຈົ້າຢາກໄດ້ອຳນາດເພິ່ນກໍໃຫ້ແລ້ວ, ເຈົ້າຍັງຂ້າຄົນທີ່ເພິ່ນໃຫ້ອຳນາດເຈົ້າແລ້ວນະ. ເຈົ້າໄມ່ຮູ້ບຸນຄຸນທ້າວທອງລຸນ, ທ້າວໄກສອນ, ທ້າວສຸພັນນະວົງ. ເພິ່ນເຊັນອຳນາດໃຫ້ເຈົ້າແລ້ວນະ, ເອົາ ຢາກໄດ້ອຳນາດກໍເອົາ, ຢາກໄດ້ຕັງກໍເອົາ, ຢາກໄດ້ພະລາຊະວັງກໍເອົາ, ຢາກໄດ້ຫຍັງເອົາໄປເບິດ, ຄັນວ່າມັນເປັນຂອງເຈົ້າ. ເອົາໄປເບິດເດີ ທ້າວທອງລຸນເດີ, ທ້າວສອນໄຊເດີ, ເອົາໄປເດີ, ທ້າວແກ້ວຫົວຂອດເດີ, ເອົາໄປ. ແຕ່ສັກວັນໜຶ່ງນະ ພະເຈົ້າແຜ່ນດິນລາວຈະທວງຄືນ. ລະວັງນະ, ຕອນນີ້ພະເຈົ້າຊາໃນອີຣານທວງຄືນແລ້ວນະ. ທຳໄມຈະມາໂກງກັນບາດນີ້, ຈະມາແມັດກັນຂະໜາດນີ້? ພະເຈົ້າຊາຢູ່ໃນອາເມລິການັ້ນ ທວງຄືນບັນລັງໃນອີຣານ. ຄົນອີຣານຕອບສະໜອງ ໂຄ່ນລົ້ມພະເຈົ້າ ໂຄ່ນລົ້ມ ໂຄ່ນຢ້ຳອາຍາໂຕເລາະລົງ ເພື່ອຈະເອົາພະເຈົ້າຊານີ້ກັບຄືນ ເອົາຫຼານພະເຈົ້າຊາ ເອົາລູກພະເຈົ້າຊາກັບຄືນ. ໂອ້ຍ my God, qu'est-ce qui se passe? ມັນໄປກອດກັນຢູ່ໃສ? ຢູ່ແກວແລ້ວບໍ? ຊິຫຍັງກໍຕາມ ອຳນາດລາວໃນປັດຈຸບັນນີ້ບໍ່ຢູ່ກັບເນື້ອກັບຕົວແລ້ວ. ດຽວນີ້ເວລາຢູ່ກັບຂ້າງເຮົາ ໃຊ່. ຖ້າໃຄສະຫຼາດ ຮີບມາກັນ ລວມໂຕກັນໄວໆ. ພີ່ນ້ອງລູກຫຼານລາວລວມໂຕ ລຸງປາກ ລຸງບອກສັນຍານໃຫ້ແລ້ວ. ພວກເຈົ້າລວມໂຕກັນໄວໆ ແຮງງານລາວໃນໄທ ແຮງງານລາວໃນຕ່າງປະເທດ ທຸກບ່ອນທຸກທີ່ເປັນນ້ຳໃຈໜຶ່ງດຽວກັນ ຕ້ອງການປະຊາທິປະໄຕ ຕ້ອງການເສລີພາບ ຕ້ອງການຄວາມຍຸຕິທຳ ຕ້ອງການຄວາມເປັນປະຊາທິປະໄຕ ໂລກເຂົາຈະດູແລເຮົາ. ເຈົ້າເຫັນແລ້ວບໍ່ ອາເມລິກາກັບອີຣານໄກກັນປານເທົ່າໃດຮ້ອຍໂຍພັນລີດ ແຕ່ເປັນຫຍັງເຂົາໄປຊ່ອຍ? ເປັນຫຍັງອາເມລິກາເຂົາໄປຊ່ອຍ? ປະເທດໃດໄປກັ້ນກາງໄວ້ໄດ້? ແມ້ແຕ່ຝຣັ່ງເສດ ແມ້ແຕ່ຢູໂຣບກໍຍັງກີດກາງໄວ້ບໍ່ໄດ້. ອາເມລິກາໄປແລ້ວ. ຖ້າອາເມລິກາຈະ return back to Asia with the Asia Pacific Policy ປະເທດໃດຊິໄປຂວາງ? ຝຣັ່ງເສດບໍ? ອັງກິດບໍຊິໄປຂວາງ? ຈີນບໍຊິໄປຂວາງ? ປະເທດໃດຊິໄປຂວາງອາເມລິກາ? ໄປເລີຍ. ທ່ານພົງສະກອນເປັນຄົນອີສານ, ທ່ານພັດທະນາສະຖາບັນເປັນຄົນທີ່ເໝືອນເປັນລູກຫຼານເຈົ້າຊຽງໃໝ່, ເຈົ້າຊຽງໃໝ່. ທ່ານນິພັດ ທອງເຫຼັກ ເປັນຄົນກຸງເທບ ເປັນລູກຫຼານຄົນພາກກາງ. ໂອ້ ຜົມກໍໄມ່ຮູ້ນະ, ຜົມໄມ່ຮູ້ຈິງໆ. ຄົນພາກໄຫນກໍແລ້ວແຕ່ນະ, ຄົນພາກໄຫນກໍແລ້ວແຕ່ ຖ້າທຳດີ ຄິດດີ ປາດຖະໜາດີ ແລ້ວປະຕິບັດຕາມຫຼັກ ຢູ່ໃນກົດເກນຂອງມະນຸດ ລຸງໄມ່ໄດ້ຕໍ່ຕ້ານອະໄລນະ. ພາກໄຫນກໍໄດ້ ຈະເປັນຄົນອາເມລິກາ ຈະເປັນຄົນຝຣັ່ງເສດ ຈະເປັນຄົນແຄນາດາ ຈະເປັນຄົນທົ່ວໂລກນີ້ທີ່ມີເສລີພາບປະຊາທິປະໄຕ ລຸງເອົານະ ເອົານະ ທຳດີນະ. ຄົນລາວເຮົາຕ້ອງສາມັກຄີກັນ ລຸງກໍບອກແລ້ວ ບໍ່ຕ້ອງໄປຂັດຂວາງອີ່ຫຍັງ ພວກໂຈນມັນຕ້ານບໍ່ໄດ້ດອກ. ກະແສພອງຂອງປະຊາທິປະໄຕມາແຮງນະ. ເອົາລະ ລູກຫຼານ ມື້ນີ້ລຸງເປີດໃຫ້ໜ້ອຍໜຶ່ງ ແຍ້ມໜ້ອຍໜຶ່ງ ແຍ້ມໜ້ອຍໜຶ່ງ. ພວກເຈົ້າກໍຮູ້ຈັກແຫຼະເນາະ ພວກເຈົ້າເປັນຄົນສະຫຼາດນະ ພວກເຈົ້າເປັນຄົນສະຫຼາດ. ອາເມລິກາພວກເຈົ້າວ່າບໍ່ດີບໍ? 50 ປີເຂົາຊິໃຊ້ຄືນລິງນ້ອຍ. ຟັງ ຂຶ້ນສານລະເສຍໂລດແກວ ເພາະເຮົາມີຫຼັກຖານເຊັນໄວ້ ນຳສະຫະປະຊາຊາດ ນຳ 14 ປະເທດ ການາດາເປັນຫຼັກ. ການາດານີ້ຈະເປັນຄົນຕັດສິນເດີ. ມາດາມ ລຸຍ ຊາບູ ມາດາມ ຊານໂຊເວ ເຂົາເຊັນໄວ້ ລາຍເຊັນຂອງເຂົາຍັງຢູ່. ເຂົາຄ້ຳປະກັນຄວາມເປັນລາວ. ຖ້າຫວຽດນາມກະທຳຜິດ ຫວຽດນາມຕ້ອງຈ່າຍ. ພຽງແຕ່ເຮົາຟ້ອງສານເທົ່ານັ້ນ ເທົ່າໃດກໍຕາມ 100 ປີກໍຢ່າ. ນັ້ນລະ ຂອບໃຈລູກຫຼານທຸກຄົນ. ຖ້າລູກຫຼານຕາສະຫວ່າງຂຶ້ນມາ ພວກຫຼານເຫັນແສງໄຟປາຍອຸໂມງ ລະວັນນັ້ນແຫຼະພວກເຈົ້າຊິເຂົ້າໃຈ. ແກວມັນໄປບໍ່ໄດ້. ເສດຖະກິດມັນຂຶ້ນກັບອາເມລິກາເບິດແກວນະ. ທຸກສິ່ງທຸກຢ່າງ ການາດາກໍກຳຄໍແກວໄວ້ໄດ້ແລ້ວ. ເຂົ້າກໍເຂົ້າມານີ້ ອາຫານກິນເຂົ້າມານີ້ ເຄື່ອງນຸ່ງເຂົ້າມານີ້ ສິນຄ້າຜະລິດສົ່ງເຂົ້າມານີ້. ການາດາຈັດການຄື ເຫັນ ພີ່ນ້ອງຕ້ອງເຂົ້າໃຈວ່າ ການາດາຈັດການກັບອາຟຣິກາ ອາປາກເຕດໄດ້ຈັ່ງໃດ? ເປັນຫຍັງອາປາກເຕດຈັ່ງຍອມ? ເຂົາ sanction economic ເຂົາປິດລ້ອມອາປາກເຕດ. ພວກຂວາຈັດຢູ່ໃນອາຟຣິກາລົ້ມສະຫຼາຍລົງໄປ ຍ້ອນວ່າການາດາ ແລະ ອາເມລິກາເຂົາລົງໂທດ. ຈຳເອົາໄວ້ ໃຫ້ຈຳເອົາໄວ້. ດັ່ງນັ້ນ ອາປາກເຕດລົ້ມລົງ ອາປາກເຕດຫວຽດນາມຢູ່ໄດ້ບໍ່? ຫວຽດນາມຫັນໃຈເພິ່ງອາເມລິກາ.